ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་བྱང་ཆུབ་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོ་གསལ་བཏབ་ཏུ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་ཡོད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནེ་ཙོགས་ལ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་ང་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག་རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན། ད་སྤྱི་སྡོམ་དྲུག་ཡོད་མཁན་ནི་ནང་ནས་དག་ས་གནས་སྐབས་ལ་ཁའོ་ང་དང་ཡིན། ཐབས་ནི་དེ་ཡི་གདམས་ངག་སྟེ་གསུང་བ་མཛད་མཁན་དེ་ནི་འཕྲོས་ཏེ་ནོག། ད་དེ་ཀ་ནས་འཕྲོས་ཏེ་ད་དེ་གདམས་ངག་པོ་ལ་ག་ཟུག་ང་དང་ཡིན། གདམས་ངག་སྣ་ཁ་བཞི་ཙམ་ཞིག་ཡོད་དེ་ནོག། དེའང་ཁྱེར་ཏེ་ན་མི་རྟག་སྒོམ་དང་འཁོར་བ་ཡི་ཉེས་དམིགས་ལས་འབྲས་བྱེད་པ་དང་བྱམས་དང་སྙིང་རྗེ་སྒོམ་པ་དང་བྱང་ཆུབ་སེམས་ཀྱི་ཆོས་རྣམས་ཏེ་དེ་ལྟར་རྣམ་པ་བཞི་ཡིས་ནི་དེ་ཡི་གདམས་ངག་ཐམས་ཅད་བསྡུས་གསུངས་ས། དེ་ནི་ཁ་ཟུག་ང་དང་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་སྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་སྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་སྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ། བྱང་ཆུབ་མཆོག་ཏུ་སེམས་བསྐྱེད་པ་སྒོམ་པའི་གདམས་ངག་གསུངས་ས། ད་དེ་ནང་ནས་དག་ས་ང་དང་ཡིན། འཁོར་བའི་ཉེས་དམིགས་པོ་ནང་ལས་འབྲས་སྐོར་བཤད་ཅེས་པོ། འཁོར་བའི་དེ་ནི་ང་དང་བདེ་བ་ཆགས་ཏེ་ཡོད་པ་སང་། འོ་དེ་བདེ་བ་དེ་ནི་ང་དང་ཆགས་པ་སྐྱེ་དགོས་ཤེས་སི་རྒྱུ་མཚན་ཅང་གང་མེད་དེ་ནོག་གསུངས་མཛད་དེ་དེ་བའི་གཉེན་པོ་ལ་གསུང་བ་མཛད་ད་ནོག། གསུངས་པ་སང་དེ་ནི་ག་ཟུག་ང་དང་ད་འཁོར་བའི་ནང་ན་ངན་འགྲོ་གསུམ་དང་བདེ་འགྲོ་གསུམ་ཟེར་ཏེ་སྣ་ཁ་དྲུག་ཡོད་མཁན་ནི་ནང་ནས་ད་ང་ལ་ང་དང་ངན་འགྲོ་གསུམ་མི་སྐོར་བ་མང་ཉུང་ཅིག་ཞུས་ཏེ་ནོག། གསུངས་པ་སང་མདང་ཡི་ཁ་ཐོག་ག་དེ་ནི་ཁོང་ང་ཅང་ལས་ཞིག་གི་དྲི་བ་བོ་ར་མཛད་དེ་རག་ཉེ་རང་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅེས་ཡིན། ཀའོ་ང་དང་ཡི་མདང་ང་ལ་ཡི་དྭགས་ཀྱི་སྡུག་བསྔལ་ཙམ་ཞིག་ཡོད་ཟེར་ཏེ་གསུངས་ཡིན་ན་སྐབས་སེ་ནང་ང་དེ་ནས་དེའོ་གསུངས་ཟེར་ཏེ་འདུག་ལེ། དག་ས་ ཟས་སྐོམ་མི་སྒྲིབ་པ་ཅན་པོ་ལ་སྣ་ཁ་གཉིས་ཡོད་ཀྱག། མེ་ལྕེ་ཕྲེང་བ་ཅན་དང་ལྗན་ལྗིན་ཟ་བ་ཟེར་ཏེ། ད་དེ་བའི་ནང་ནས་ལྗན་ལྗིན་ཟ་བ་ཟེར་མཁན་པོ་ལ་དེ་ནི་ག་ཟུག་ང་དང་ཡིན། ད་མི་གཙང་བ་ལ་སོགས་པ་དེའོ་ང་དང་ཡིན། ཟ་མཁན་ནང་འཐུང་མཁན་ནང་དེ་ནས་རང་གི་ཤ་ཟ་མཁན་ནང་བཅད་དེ་ཟ་མཁན་དེའོ་ནས་ནོག་ཟེར་ཏེ་གསུངས་པ་ཟེར་ཏེ་འདུག། དེའོ་ཡིན་མཁན་པོ་ལ་དེའང་མྱ་ངན་གྱི་ཕྱོགས་སུ་འགྲོ་བཞིན་སྐྱེ། རྣ་བ་བྱེ་བ་རིས་མཐོང་བ་ལྟ་བུ་ཟེར་ཏེ། འོ་ད་དེ་ཚིགས་བཅད་པོ་བཅད་སྟངས་པོ་དེ་ཟུག་ཤིག་ཀྱང་དང་དེ་བས་ན་ང་ཚིག་ཞིག་མ་འགྲིག་མཁན་སོང་དོགས་འཇུག་དགོངས་པ་སལ། གསུངས་པ་སང་ད་དེ་ཡིན་མཁན་བང་དེ་ནི་ག་ཟུག་ང་དང་དོན་དག་པོ་བྱེ་མའི་བྱེ་ཐང་སི་ཁ་ཡོད་མཁན་པོ། དེ་ནི་ག་ཟུག་ད་ཨིའུ་རྣ་བ་བྱེ་བ་རི་ཟེར་མཁན་པོ་ལ་ཨིན་ན་ཟུག་གི་ང་དང་འགྲེལ་པ་མང་པོ་ཞིག་གི་ཡོང་བ་དེ་འདུག་ཁ་ལ་ལེ། ཡིན་ནའང་ད་རྣ་བ་བྱེ་བ་རི་ཟེར་མཁན་པོ་ཕྱོགས་ཤིག་ནས་དག་ས་ང་དང་རྒྱ་གར་རི་དེ་ནི་ག་ཟུག་མཁས་པ་ཉམས་ལེན་ཡོད་མཁན་འོ་ད་དེ་དེ་ནི་ང་དང་འཁོར་བའི་གནས་ལུགས་ག་ཟུག་ཡིན་མཁན་མཁྱེན་ཐུབ་མཁན་འོ་ད་དེ་སྒོ་ནས་དེ་ནི་ང་དང་གཟིགས་ཐུབ་མཁན་ཙོགས་ལ་ཡིན་ནོག་ཟེར་ཏེ་ད་དེ་ཟུག་འགྲེལ་བཤད་ཅིག་ཡོང་འདུག། གསུངས་པ་སང་ནས་ད་དོན་དག་པོ་འོ་ཟུག་ཞིག་གསལ་བཤད་དེ་ཚུར་ལ་ཞུ་ཅེས་ཡིན། ད་དེ་ནང་མཉམ་པོ་དེ་ནི་ཀ་ཟུག་ང་ཏང་ཡིན་ད་ངན་འགྲོ་གསུམ་པོ་མང་ཉུང་ཅིག་ཞུ་ཚར་ཏེ་ནོག། ད་དེ་རིང་ང་ཏང་བདེ་འགྲོ་གསུམ་མི་སྐོར་ལ་ཞུ་ཅེས་སེ་ནོག། ད་བདེ་འགྲོའི་སྡུག་བསྔལ། བདེ་འགྲོའི་སྡུག་བསྔལ་ལ་གསུམ་སྟེ་མི་ཡི་སྡུག་བསྔལ་དང་། ལྷ་མིན་གྱི་སྡུག་བསྔལ་དང་ལྷ་ཡི་སྡུག་བསྔལ་ལོ། འོ་ད་དེ་ནང་ན་ག་གསུམ་མེད་ཀྱང་མི་ཡི་སྡུག་བསྔལ་ལྷ་མ་ཡིན་གྱི་སྡུག་བསྔལ་ལྷ་ཡི་སྡུག་བསྔལ་ཟེར་ཏེ་གསུམ་ཡོང་ང་ནོག། དེ་བའི་ནང་ནས་དང་པོ་མི་ཡི་སྡུག་བསྔལ། དེ་ཡང་མི་ལ་སྡུག་བསྔལ་བརྒྱད་ཡོད་དེ། མི་ཡི་ནང་སྡུག་བསྔལ་བརྒྱད་ཡོང་ང་ནོག་ཀའོ། དེ་ནི་ཇི་སྐད་དུ་མངལ་འཇུག་གི་མདོ་ལས་གསུངས་པ་མཛད་དེ་འདུག་པ། ད་མངལ་འཇུག་གི་མདོ་ན་སངས་རྒྱས་སི་ཅི་གསུངས་པ་མཛད་དེ་ཡོད་དེ་ནོག་ཞུ་ན། དེ་བཞིན་དུ་སྐྱེ་བ་ཡང་སྡུག་བསྔལ་ལོ། རྒ་བ་ཡང་སྡུག་བསྔལ་ལོ། ན་བ་ཡང་སྡུག་བསྔལ་ལོ། སྡུག་བསྔལ་ཡིན་ནོ། འཆི་བ་ཡང་སྡུག་བསྔལ་ཡིན་ནོ། སྡུག་པ་དང་བྲལ་བ་ཡང་སྡུག་བསྔལ་ཡིན་ནོ། མི་སྡུག་པ་དང་འཕྲད་པ་ཡང་སྡུག་བསྔལ་ཡིན་ནོ། གང་འདོད་པ་བཙལ་ཏེ་མ་རྙེད་པ་ཡང་སྡུག་བསྔལ་ཡིན་ནོ། ཡོད་པ་སྲུང་དཀའ་བ་ཡང་སྡུག་བསྔལ་ཡིན་ནོ་ཞེས་གསུངས་སོ། ད་མིའི་ནང་སྡུག་བསྔལ་ཆེན་པོ་བརྒྱད་ཡོད་མཁན་ཅི་ནོག་ཞུ་ན། གོ་མ་ང་ཏང་མིའི་ནང་སྐྱེ་ཡ་ནོག་པ། དེ་ཙོགས་མིའི་ལུས་རྟེན་ཅིག་སྐྱེ་ན་ཡང་དེ་བོའང་སྡུག་བསྔལ་ཡིན་ནོག། དེ་སྟེང་ནས་རྒ་ནོག་དེ་བོའང་སྡུག་བསྔལ་ཡིན་ནོག། གསུམ་པ་ན་ནོག་དེ་བོའང་སྡུག་བསྔལ་ཡིན་ནོག། བཞི་པ་ཤི་ཡ་ནོག་དེ་ནི་དེ་བོའང་སྡུག་བསྔལ་ཡིན་ནོག་ཞུ་ནོག། ད་དེ་བའི་ཁ་སྣོན་མ་ང་ཏང་རང་ཐད་མཁན་ནང་རང་འགྲིག་མཁན་ནང་རང་དགའ་མཁན་ཚང་མ་ནང་བྲལ་ཏེ་བེས་ཏེ་ཆ་ནོག་དེ་བོའང་སྡུག་བསྔལ་ཅིག་ཡིན་ནོག། རང་མ་འགྲིག་མཁན་ནང་མ་ཐད་མཁན་མ་རངས་མཁན་ཀུན་དང་མཉམ་པོ་ཡང་ནས་ཡང་ཐུག་སྟེ་འདུག་དགོས་ས་ནོག་དེ་བོའང་སྡུག་བསྔལ་ཅིག་ཡིན་ནོག། ཡང་དེ་ན་གཙོ་བོ་རང་རང་སོ་སོའི་ག་ཟུག་འདོད་པ་ཞིག་ཡོད་ནའང་དེ་འདོད་པ་ཡོད་མཁན་པོ་ལ་ང་ཏང་ཚང་མ་འབད་བརྩོན་བཅོས་ཏེ་ཀ་ནས་ཀ་རུ་བཙལ་ལ་ནོག་པ་ཡིན་ནའང་ཐོབ་པ་མེད་ནོག། འོ་དེ་མི་ཐོབ་ཅེས་པའང་སྡུག་བསྔལ་ཅིག་ཡིན་ནོག། ཡང་དེ་མ་ཚད་པའི་རང་དག་ས་ཚགས་པ་ཙམ་ཞིག་ཡོད། དེ་བོ་ཚང་མ་ཁྱེད་དང་ང་ཏང་འབད་བརྩོན་མང་པོ་ཞིག་བཅོས་ཏེ་དཀའ་ངལ་མང་པོ་ཞིག་ག་གདོང་ལེན་བཅོས་ཏེ་རང་ཐོབ་མཁན་ཅིག་ཡིན་ནོག་པ། དེ་བོ་ཐོབ་མཁན་ནང་བཞིན་ཡང་སུ་ཀ་དེ་བཀོག་སྟེ་བཅོམ་སྟེ་ཁྱེར་བཏང་ཅེས་སི་འཇིགས་སྣང་ཡོད་དེ་ནོག། དེ་བོ་ད་ང་ཏང་སྲུང་དགོས་ས་ནོག། འོ་དེ་སྲུང་དགོས་ཤེས་ཅན་པོའང་དཀའ་ངལ་ཅིག་སྡུག་བསྔལ་ཅིག་ཡིན་ནོག་ཟེར་ཏེ་གསུངས་པ་མཛད་དེ་ཉག། ད་དེ་བའི་ནང་ནས་སྐྱེ་བའི་སྡུག་བསྔལ་ཟེར་ཏེ་གསུངས་པ་མཛད་དེ་འདུག། གོ་མ་སྐྱེ་བའི་སྡུག་བསྔལ་བོ་ག་ཟུག་ཡོད་ཀྱག་ཞུ་ན། དེ་ལ་སྐྱེ་བ་ནི་གཞན་ཐམས་ཅད་ཀྱི་རྩ་བ་ཡང་ཡིན་པ་ཟེར་ཏེ་གསུངས་པ་མཛད་དེ་འདུག། ད་དོན་དག་པོ་ང་ཏང་སྐྱེ་བའི་ལུས་རྟེན་ཅིག་ག་ཟུག་ཞིག་ལེན་ན་ནང་མིའི་ལུས་རྟེན་ཅིག་ལེན་ཚར་བ་ནས་ཕན་ལ་དེ་ནས་དེ་བོ་སྡུག་བསྔལ་གཞན་མ་དེ་རིང་ང་ཏང་སྡུག་བསྔལ་དཔེར་ན་སྡུག་བསྔལ་ཆེན་མོ་ད་རུང་སྐྱེ་བ་ཁོ་རང་མ་བསྡོམས་ས་བདུན་ཡོད་དེ་ནོག། དེ་ཙོགས་སེ་སྡུག་བསྔལ་ཚང་མ་ཡོང་ཅེས་ཅན་ན་རྩ་བའང་སྐྱེ་བ་སང་དེ་བའི་ཁ་ནས་ཡོང་ང་ནོག་ཞུ་ཡིན་ཀྱག། དེ་ཡང་སྐྱེ་གནས་བཞི་ལས་སྐྱེ་བར་གསུངས་ཀྱང་ཕལ་ཆེར་མངལ་ནས་སྐྱེ་བའོ་ཟེར་གསུངས་ཟེར་ཏེ་འདུག། ད་ང་ཏང་ཡིན་ན་ཟུག་པའི་སྐྱེ་ཅེས་པོ་ལ་སྣ་ཁ་བཞི་ཡོང་ནོག་པ། རྫུས་སྐྱེ། དྲོད་སྐྱེ། མངལ་སྐྱེ། དེ་ནས་ང་ཏང་སྒོང་སྐྱེ་ཟེར་ཏེ་གསུངས་པ་སང་ནི་ད་དེའི་ནང་ནས་ཡང་དག་ས་ང་ཏང་མངལ་ནས་སྐྱེ་མཁན་པོ་ཞུ་ནོག། དཔེར་ན་ང་ཏང་ད་ཁོག་པའི་ནང་ང་གྲོད་པའི་ནང་ནས་ཆགས་ཏེ་དེ་ནས་སྐྱེ་མཁན་པོ་ལ་ཞུ་ནོག། མངལ་ནས་སྐྱེ་བའོ་ཟེར་མང་ཆེ་བོ་དེ་ན་བས་ནོག། འདིའི་དབང་དུ་བྱས་ན་དེ་ན་ཡིན་མཁན་པོ་བྱས་ས་ང་ཏང་དག་ས་གྲོད་པའི་ནང་ནས་ཆགས་ཏེ་དེ་བའི་ཁ་ནས་སྐྱེ་མཁན་པོའི་སྐོར་ལ་སྡུག་བསྔལ་དཀའ་ངལ་ཙམ་ཞིག་དེ་བོ་བཤད་ཅེས་ཡིན་གསུངས་ཀྱང་འདིའི་དབང་དུ་བྱས་ན། དང་པོ་སྲིད་པ་བར་དོ་ནས་མངལ་དུ་འཇུག་ཁར་ཡང་སྡུག་བསྔལ་འདི་ལྟར་ཡོད་དེ། གོ་མ་ང་ཏང་བར་དོའི་ནང་ང་འཁྱམས་ས་ནོག་པ། བར་དོའི་ནང་འཁྱམས་སའི་སྟེང་ནས་དེ་ནས་ག་ཟུག་ང་ཏང་ཁོག་པའི་ནང་ང་རྣམ་ཤེས་པོ་འཛུལ་ལ་ནོག་པ། སོང་པ་དེ་འཛུལ་བའི་གནས་སྐབས་ལའང་སྡུག་བསྔལ་ཨི་ཙམ་ཞིག་ཡོད་དེ་ནོག་ཞུ་ནོག། ག་ཟུག་ཞུ་ན་བར་དོའི་སྲིད་པ་ཐམས་ཅད་རྫུ་འཕྲུལ་དང་ལྡན་པ། ནམ་མཁའ་ལ་འགྲོ་ཞིང་ལྷ་ཡི་མིག་བཞིན་དུ་སྐྱེ་གནས་ཐག་རིང་པོ་ཡང་མཐོང་བར་ནུས་སོ། ད་བར་དོའི་ནང་ང་ཆ་ཙ་ན། དེ་བའི་ནང་ང་ང་ཏང་མང་ཆེ་རིག་པ་རྫུ་འཕྲུལ་དང་ལྡན་ཏེ་ཡོད་མཁན་ཡོད་ཀྱག་ཞུ་ནོག། ད་རང་ང་པ་ནུས་པ་ཡོད་མཁན། འོ་དེ་ཟུག་རྫུ་འཕྲུལ་ལྡན་ཏེ་ཡོད་ཀྱག་པ། སོང་པ་སང་ན་ནམ་མཁའ་ལ་ང་ཏང་འགྲོ་ཐུབ་ཅེས་ཅན། དེ་ང་ཏང་ལྷ་ཡི་མིག་ཙམ་ཞིག་ཐག་རིང་མོ་ནས་མཐོང་ཐུབ་པས། དེ་ན་ཙོགས་ང་ཏང་རང་སྐྱེ་གནས་ག་རེ་འདུག་ག་ཟུག་ཞིག་ཆ་ཅེས་འདུག་ཟེར་མཁན་པོ་མཐོང་ཐུབ་པ་ནོག་ཞུ་ནོག། བར་དོའི་གནས་སྐབས་ལ་མཐོང་ཐུབ་ཅེས་ཡོད་དེ་ནོག། དེ་ཡང་ལས་ཀྱི་དབང་གིས་ལོག་པའི་སྣང་བ་བཞི་འཆར་ཏེ། ད་དེ་ཟུག་ཡོད་ཀྱག་པ་ཡིན་ན་ཡང་ང་ཏང་རང་རང་སོ་སོའི་ལས་སི་བཞག་སྟེ་དེ་ནི་ག་ཟུག་དྲང་པོ་མ་ཡིན་མཁན་ནི་ཚུལ་ལ་དེ་ནི་རང་ཁྱེད་དེ་ན་མཐོང་སྣང་སྣ་ཁ་བཞི་ཙམ་ཞིག་ཡོང་ང་ནོག་ཞུ་ནོག། དཔེར་ན་རླུང་ཆེན་པོ་ལངས་པ་དང་གཅིག། དེ་ནི་ག་ཟུག་ང་ཏང་རླུང་མ་ཤུགས་ཆེན་མོ་ལངས་སོང་མཁན་བ་རེ་ང་ཏང་སྐོར་ལག་ཧ་ལ་ཤེས་སེ་མ་ནེ་ཤུགས་ཆེན་མོ་བཏང་མི་ར། ནང་ཁང་པ་ཚང་མ་རྟིབས་སེ་ཁྱེར་ར་ཙོགས་གོར་ལག་ཤུགས་ཆེན་མོ་འོ་དེ་ཙོགས་དེ་ནི་གོར་ལག་ཤུགས་ཆེན་མོ་བཏང་མཁན་ནི་སྣང་བ་ཞིག་ཡོང་ང་ཀྱག་ཅིག། ཆར་ཆེན་པོ་འབབ་པ་དང་བར་ཡ་དེ་ནི་ང་དང་ཆར་པ་ཧ་ལས་སེ་ཆར་པ་ཆེན་མོ་ཡོང་བ་མི་ར་འོ་དེ་ཙོགས་ཆར་པ་ཆེན་པོ་བཏང་མཁན་ནི་ཡང་ང་དང་སྣང་བ་ཅིག་ཡོང་ནོག་ཞུ་ནོག་གཉིས། ནམ་སྨུག་པ་དང་ཟེར་ཏེ་དེ་ནི་ང་དང་ནམ་ཚང་མ་སྨུག་པ་འཐིབས་ཏེ་ཡོད་མཁན་འོ་ད་དེ་ཙོགས་ཤིག་ཡོང་ནོག་ཞུ་ནོག་གསུམ། སྐྱེ་བོ་མང་པོ་སྒྲ་ཅོ་ཅོ་འཇིགས་སུ་རུང་བ་གྲགས་པ་ལྟ་བུའི་སྤྱོད་ཡུལ་དུ་ཤར་བ། ད་མི་ཚོགས་མ་མང་པོ་འཛོམས་སེ་དེ་བའི་ནང་ནས་པ་ཀུ་ཅོ་མ་མང་པོ་ཡོད་མཁན། དེ་ཀུ་ཅོ་ཚང་མ་ཁྱེད་ལྟ་ན་མ་ནི་འཇིགས་སྣང་ཅན་ནི་ཀུ་ཅོ་མ་ནི་ཤུགས་ཆེན་མོ་ཡོད་མཁན་འོ་དེ་ཙོགས་སེ་ད་ཁ་ཟུག་ང་དང་རང་སྣང་བ་ཁ་ཟུག་ལོག་པའི་སྣང་བ་བཞི་དེ་ཙོགས་ཤར་ར་ནོག་ཞུ་ནོག། ད་དེ་ཤར་པ་སང་ན་ཅི་ཆ་ཀྱག་ཞུ་ན། ལས་བཟང་ངན་ཇི་ལྟ་བ་བཞིན་དུ་ཡང་དག་པ་མ་ཡིན་པའི་གི་འདུ་ཤེས་བཅུ་འབྱུང་བར་འགྱུར་ཏེ། ད་གོ་མ་དེ་ཙོགས་པ་སྣང་བ་བོ་ཤར་ཚར་བའི་སྟེང་ནས་དེ་ཙོགས་པོ་རང་མཐོང་སྣང་སྣ་མིན་སྣ་ཚོགས་མཐོང་ཚར་མང་པོ་ཅིག་ཚོར་ཚར་བའི་སྟེང་ནས་རང་རང་ལ་བཟང་ངན་ག་ཟུག་ཞིག་བསགས་ཏེ་ཡོད་ན་ཡང་འོ་ད་དེ་ཡོད་མཁན་ནང་བཞིན་ཅིག་གི་དེ་ནི་ག་ཟུག་ཡང་དག་པ་མ་ཡིན་པའི་འདུ་ཤེས་བཅུ་འབྱུང་བ་ནོག་ཞུ་ནོག། ད་ཡང་དག་པ་མ་ཡིན་པ་ཞུ་ན་མ་ནི་རྒྱལ་ལ་མ་ནི་མ་ཡིན་མཁན་ནི་ང་དང་བསམ་བློ་བཅུ་ཙམ་ཞིག་འཁོར་ར་ནོག། ག་ཟུག་ཞིག་ཡིན་ཀྱག་ཞུ་ན། བདག་ནི་གཞལ་མེད་ཁང་དུ་འཇུག་གོ་སྙམ་པ་དང་གཅིག་ཡིན་ཀྱག། ང་དེ་ནི་ག་ཟུག་ང་དང་ད་ཁང་པ་མ་ཆེན་མོ་འོ་ཞིག་གི་ནང་ཁུ་བ་ཙོགས་ང་དེ་ནི་འཛུལ་ཡིན་བསམ་མཁན་ནི་བསམ་བློ་ཡོང་བ་ཀྱག་གཅིག། ཁང་པ་བརྩེགས་པའི་སྟེང་དུ་འཛེག་གོ་སྙམ་པ་དང་གཉིས་པའོ། ར་མ་ཁང་པ་མ་ཐོག་ཚད་མང་པོ་བཏང་སྟེ་ཡོད་མཁན་ནི་ཁ་ཐོག་བ་དེ་ང་འཛེགས་ཏེ་ཕྱིན་བསམ་མཁན་ནི་བསམ་བློ་ཡོང་བ་ཀྱག་གཉིས། ཁྲི་ལ་འཛེག་གོ་སྙམ་པ་དང་གསུམ། ད་ང་ཨི་ཁྲི་མཐོན་པོ་བའི་ཁ་ཐོག་འཛེག་ཡིན་བསམ་མཁན་ནི་བསམ་པ། རྩྭ་ཡི་སྤྱིལ་བུར་འཇུག་གོ་སྙམ་པ་དང་བཞི། ཀའོ་ང་དང་ང་ཨི་རྩྭའི་ཁང་པ་བའི་ནང་ཁུ་བ་འཛུལ་ཡིན་བསམ་མཁན་ནང་། ལོ་མའི་ཁྱིམ་དུ་འཇུག་གོ་སྙམ་པ་དང་ལྔ། ཀའོ་ང་ཨི་ལོ་མ་བཅོས་ཏེ་ཡོད་མཁན་ནི་ཨི་ཁང་པ་བའི་ནང་ང་འཛུལ་ཡིན་བསམ་མཁན་ནང་། རྩྭ་གསེབ་ཏུ་འཛུལ་ལོ་སྙམ་པ་དང་དྲུག། ཀའོ་ང་ཨི་རྩྭའི་བར་བའི་ནང་ཁུ་འཛུལ་དགོས་ཤ་རག་བསམ་མཁན། ནགས་ཀྱི་ནང་དུ་འཇུག་གོ་སྙམ་པ་དང་ང་ཨི་ནགས་གསེབ་པའི་ནང་ང་ཀའོ་ཁྱེད་དང་འཛུལ་ཏེ་ཕྱིན་བསམ་མཁན་ནང་། རྩིག་པའི་བུ་ག་འཛུལ་ལོ་སྙམ་པ་དང་ད་ང་ཨི་རྩིག་པ་འོ་ན་བྱང་གོ་ན་བར་ལའང་འཛུལ་ཡིན་བསམ་མཁན་ནང་། སོག་མའི་གསེབ་ཏུ་འཛུལ་ལོ་སྙམ་པ་སྟེ། ད་སོག་མ་ག་ཟུག་ང་དང་དག་ས་སོག་མ་མང་པོ་ཡོང་རག་ལེ། དེ་སོག་མའི་བར་ལ་ང་འཛུལ་ཡིན་བསམ་མཁན་ནི་འོ་དེ་ཙོགས་བསམ་པ། དེ་ལྟར་སེམས་པ་དང་ད་དེ་ཙོགས་བསམ་བློ་བཅུ་འཁོར་ར་ཡོད་ཀྱག། འཁོར་ར་ནང་མཉམ་པོ་ཅི་ཆ་ཀྱག་ཞུ་ན། ཕ་མ་འཁྲིག་པ་སྤྱོད་པ་དེ་ཐག་རིང་པོ་ནས་ཀྱང་མཐོང་ནས་དེར་འགྲོ་སྟེ། ད་དེ་ཙོགས་བསམ་བློ་ཅིག་འཁོར་རེ་ན་སྐབས་སེ་ན་ང་དང་རང་ངི་ཕ་མ་གཉིས་ཀྱི་དེ་ནི་ག་ཟུག་གོ་ལུས་འབྲེལ་བོར་ར་ན་མཉམ་པོ་དེ་བོ་ཐག་རིང་པོ་ནས་ཁོང་གཉིས་ཀྱི་ལུས་འབྲེལ་བོར་མཁན་པོ་མཐོང་ང་ནོག་ཞུ་ནོག། མཐོང་ནས་དེར་འགྲོ་སྟེ་མཐོང་ན་མཉམ་པོ་དག་ས་ང་དང་བསམ་བློ་བཅུ་ཙམ་ཞིག་འཁོར་མཁན་ནི་རྣམ་ཤེས་པོ་འོ་ད་དེ་ཕྱོགས་ལ་ཆ་ནོག་ཞུ་ནོག། དེ་ཡང་བསོད་ནམས་ཆེར་བསགས་པ་སྐྱེ་གནས་མཐོན་པོ་འཛིན་པ་རྣམས་ཀྱིས་ནི་གཞལ་མེད་ཁང་དང་ཁང་པ་བརྩེགས་པ་ལ་སོགས་པ་མཐོང་ནས་དེར་རྒྱུག་གོ། ད་ང་དང་རང་རང་སོ་སོའི་སྐྱེ་བ་སྔོན་མ་བསོད་ནམས་རྒྱ་ཆེན་མོ་བསགས་ཏེ་ཡོད་མཁན་བས་ཟེར་དག་སའི་ལུས་རྟེན་ནི་ཁའང་མི་དེ་ནི་ནུས་པ་ཆེན་མོ་གཟི་བརྗིད་ཆེན་མོ་ག་ཟུག་ང་དང་དེ་ནི་སློབ་སྦྱོང་ཅན་འོ་དེ་ཚོ་དེ་རིང་ག་ཟུག་ང་དང་སྐྱེ་བ་མཐོན་པོ་རིགས་ཡོད་མཁན་ཅིག་ཙོགས་ཤིག་ཡིན་ན་ནི་དེ་ནི་ད་རིང་ང་ལ་ཙོགས་དེ་ནི་ཁང་པ་མ་ང་དང་ང་ཅན་མཛེས་པོ་ཡིད་དུ་འོང་བ་དེ་ཟུག་གི་ད་ག་ཟུག་ང་དང་གཞལ་ཡས་ཁང་ཟེར་ཙོགས་སོང་ནས་ན་ཆ་མཁན་ནི་བསམ་བློ་འཁོར་ཏེ་དེ་ན་ཆ་ནོག། ཡ་མེད་ན་ཁང་པ་མང་པོ་བརྩེགས་ཏེ་ཡོད་མཁན། ཡ་དེ་ནས་དེ་བོ་མིན་པ་དེ་ནས་ང་དང་དེ་ནས་མ་ནས་ཁྲི་མཐོན་པོ་ནས་ཁ་ཆེན་བསམ་མཁན་ནི་བསམ་བློ་འོ་ད་དེ་ཟུག་ཞིག་གི་བཞག་སྟེ་རྣམ་ཤེས་པོ་འཛུལ་ལ་ནོག་ཞུ་ནོག། ཁང་པ་བརྩེགས་པ་ལ་སོགས་པ་མཐོང་ནས་དེར་རྒྱུག་གོ། དེ་ནས་འོ་དེ་ཕྱོགས་པ་དེ་ང་དང་ཆ་ནོག་བསམ་བློ། བསོད་ནམས་འབྲིང་དུ་བསགས་པ་ད་བསོད་ནམས་ཉུང་ངུ་ཅིག་མ་ནས་འགྲིག་ཙམ་ཅིག་མ་ནས་བསགས་ཏེ་མེད་ན་ཀ་ཏོ་དེ་གོ་ནས་སྐྱེ་གནས་འབྲིང་དུ་འཛིན་པ་རྣམས་ཀྱིས་ནི་ད་ཁོའི་སྐྱེ་གནས་པའང་འབྲིང་ཙམ་ཅིག་གི་སྐྱེས་ཀྱང་སོང་པ་སང་དེ་གོ་ནས་རྩྭ་ཡི་སྤྱིལ་བུ་ལ་སོགས་པ་མཐོང་ནས་རྒྱུག་གོ། ད་དེ་རིང་ང་ལ་ཞུ་མཁན་ཙོགས་དེ་ནས་ག་ཟུག་ང་དང་རྩྭའི་ཁང་པའི་ནང་ང་འཛུལ་མཁན་ནི་བསམ་བློ། ཡ་དེ་ནས་དེ་ན་ཙོགས་ལོ་མའི་ཁང་པའི་ནང་འཛུལ་མཁན་ནི་བསམ་བློ། རྩྭའི་བར་ལ་འཛུལ་མཁན་ནི་བསམ་བློ་འོ་ད་དེ་ཙོགས་སེ་བསམ་བློ་ཞིག་གི་ཐོག་ནས་ང་རང་དེ་ནས་ག་ཟུག་རྣམ་ཤེས་པོ་འཛུལ་ལ་ནོག་གསུངས་ནོག། དེ་ནས་དེ་ཕྱོགས་པའི་ཁ་ཆ་མཁན་ཙོགས་སེ་བསམ་བློ་འཁོར་ཏེ་ཆ་ནོག། བསོད་ནམས་མ་བསགས་པ་སྐྱེ་གནས་ངན་པ་འཛིན་པ་རྣམས་ནི་རྩིག་པའི་གི་བུ་ག་ལ་སོགས་པ་མཐོང་ནས་རྒྱུག་གོ། དེར་རྒྱུག་གོ་ཟེར་གསུངས་པ་མཛད་དེ་འདུག། ད་ག་ཟུག་ང་དང་ཡང་ཁ་ཅིག་རང་བསོད་ནམས་མ་ནེ་མ་བསགས་མཁན་ཅིག་ཡང་ཡོང་ང་ནོག་པ། སོང་པ་སང་དེ་ཙོགས་ཤིག་ཡིན་ན་ནི་དེ་གུན་ནི་ག་ཟུག་ང་དང་རྩིག་པའི་བིང་ང་པར་ང་འཛུལ་དགོས་ཤ་རག་པ་ཟེར་མཁན་ནི་བསམ་བློ་ནང་ཡ། དེ་ནས་དེ་མ་ཚད་པའི་དེ་ནས་ག་ཟུག་ང་དང་སོག་མའི་བར་ལ་འཛུལ་དགོས་ཤ་རག་བསམ་མཁན་ནི་བསམ་བློ་ལ་སོགས་པ་འོ་ད་དེ་ཟུག་འཁོར་ཏེ་དེ་ནས་རྣམ་ཤེས་པོ་དེ་ནས་མ་ཡི་མངལ་ལ་འཇུག་ག་ནོག་ཡང་ན་འཛུལ་ལ་ནོག་གསུངས་ནོག། སོང་པ་སང་དེར་ཕྱིན་པ་དང་ད་ག་ཟུག་ཞིག་ནང་བསོད་ནམས་རྒྱ་ཆེན་མོ་བསགས་མཁན་ཅིག་ཡིན་འགྲོ། འགྲིག་ཙམ་བསགས་མཁན་ཅིག་ཡིན་འགྲོ། མ་ནེ་མ་བསགས་མཁན་ཅིག་ཡིན་འགྲོ། ག་ཟུག་ཞིག་ཡིན་ནང་དེ་ཚང་མ་དེ་ཚོ་ཆ་ན་མཉམ་པོ། གལ་ཏེ་རང་ཕོར་སྐྱེ་བ་ཡིན་ན་མ་ལ་ཆགས་པ་སྐྱེ་ལ་ཕ་ལ་ཞེ་སྡང་སྐྱེ་བར་འགྱུར་རོ། གལ་ཏེ་རང་བུ་ཚ་ཞིག་ག་སྐྱེ་བ་ལེན་མཁན་ཅིག་ཡིན་ན་ཀ་ཏོ། དེ་ནས་ཁོ་ཅི་ཆ་རྒྱག་ཞུ་ན། ཨ་མ་ལ་ཆགས་པ་ཤུགས་ཆེན་མོ་སྐྱེ་མཁན་ཅིག་ནང་དེ་ནས་ཨ་ཕ་ཁྱེད་ད་ན་སྡང་བ་སྐྱེ་མཁན་ཡོང་ང་ནོག་ཞུ་ནོག། ད་དོན་དག་པོ་ཨ་མ་ཨ་མ་ནི་མང་སང་འགྲིག་མཁན་ཅིག་ནང་ཨ་ཕ་མ་འགྲིག་མཁན་ཙོགས་ཤིག་ཚུར་ལ་ཡོང་ང་ནོག་ཞུ་ནོག། གལ་ཏེ་རང་མོར་སྐྱེ་བ་ཡིན་ན་ཕ་ལ་ཆགས་པ་སྐྱེ་ལ་མ་ལ་ཞེ་སྡང་སྐྱེ་བར་འགྱུར་རོ་ཟེར་ཏེ་གསུངས་པ་མཛད་དེ་འདུག། གལ་ཏེ་སྐ་རང་བུ་མོ་ཞིག་ག་སྐྱེ་བ་ལེན་ཅེས་ཤིག་ཡིན་ན་ནི། དེ་ནི་ཁོའི་ཁྱེད་ད་ན་རང་ཕ་འགྲིག་མཁན་ནི་ཚུར་ལ་ཆགས་པ་སྐྱེས་ཏེ། ག་ཟུག་རང་མ་མ་འགྲིག་མཁན་ནི་ཚུར་ལ་སྡང་བ་སྐྱེ་ནོག་ཞུ་ནོག། སྐྱེ་བར་འགྱུར་རོ། སོང་པ་སང་ད་ཡུ་ང་དང་རང་དེ་ནི་ཨ་མའི་ཁོག་པའི་ནང་ང་ཕྲུ་གུ་ཆགས་སྟངས་ཡིན་ན་སྐབས་ལ་ཡང་དེ་བོ་ཤ་ད་ནོག་ཁ་ལ་འདུག་སྟངས་པའི་ཁ་ནས། དཔེར་ན་ང་དང་ཡིན། བུ་ཚ་ཞིག་ཡིན་ན་ཀ་ཏོ་ཁོ་དེ་ནི་ག་ཟུག་ཨ་མ་ཆགས་པ་སྐྱེས་ཏེ་ཨ་ཕ་མ་འགྲིག་མཁན་གྱུར་པ་སང་ན་དེ་ནི་ཁོའི་ཆགས་སྟངས་པོ་ཁོའི་གྲོད་པའི་ནང་ང་རང་ཡི་ཨ་མ་ཡོང་བ་མདུན་བསྟན་ཏེ་ཡོད་མཁན་འོ་ད་དེ་ཟུག་བ་ཆགས་རྒྱག་པ་འོ་དེ་ཙོགས་ཤིག་ཡིན་ཀྱག། ད་དཔེར་ན་དེ་ཙོགས་བ་ཤ་ད་ནོག། ད་སོང་པ་སང་ཆགས་སྡང་གཉིས་ཀྱིས་ཕ་མའི་གི་མི་གཙང་བའི་རྫས་དང་། བར་དོ་གི་ཤེས་པ་འདྲེས་སོ་ཟེར་ཏེ་གསུངས་པ་མཛད་དེ་འདུག། ད་དོན་དག་པོ་ཆགས་སྡང་གཉིས་ཀ་ནང་རགས་ཏེ་རང་ཡི་ཕ་ཡི་ཁུ་བ་ནང་མ་ཡི་ཁྲག་འོ་ད་དེ་ཚང་མའི་ནང་ང་མཉམ་པོ་དེ་ནི་ག་ཟུག་ང་དང་དག་སའི་བར་དོ་ཡི་དེ་ནི་ག་ད་རྣམ་ཤེས་པའང་དེ་ན་ནང་ཁུ་བ་འདྲེས་ས་ནོག་ཞུ་ནོག། ད་དེ་གསུམ་ཀ་འདྲེས་ཀྱག། དེ་ནས་བཟུང་ནས་ད་འདྲེས་ས་ན་མཉམ་པོ་ཅི་ཆ་ཀྱག་ཞུ་ན། ད་ག་ཟུག་ང་དང་སྐྱེ་ཅེས་ཅན་ནི་མི་བོ་འོ་ད་རང་ཡི་དེ་ནི་ག་ཟུག་ཨ་མའི་གྲོད་པའི་ནང་ང་འོ་ད་ཕྲུ་གུ་ཆགས་ཚར་ཏེ་ནོག་དེ་ན། དེ་ནས་བཟུང་སྟེ་ཞག་བདུན་ཕྲག་38བར་དུ་མངལ་དུ་གནས་པར་གསུངས། ད་དེ་ཁ་ནས་བཏང་སྟེ་དེ་ནས་ག་ཟུག་ཞག་བདུན་ཕྲག་38ཚག་པ་ཞིག་ཨ་མའི་མངལ་ལས་ནང་ང་ལུས་ས་ནོག་ཟེར་ཏེ་དེ་བོ་གསུངས་པ་མཛད་དེ་ནོག། ད་ཡིན་ནའང་ཁ་ཅིག་ནི་ཟླ་བ་8དམ་ཟླ་བ་9འམ་ཟླ་བ་10འི་བར་དུ་གནས་པ་ཡང་གསུངས་སོ། ད་དེ་ནི་ཁ་ཅིག་ནི་ང་དང་ཟླ་བ་8ལུས་ས་ཀྱག། ཁ་ཅིག་ཟླ་བ་9ཡོད་ཀྱག། ཁ་ཅིག་ཟླ་བ་10ཚག་པའང་ལུས་ས་ཀྱག་ཨ་མའི་མངལ་ལས་ན། སོང་པ་སང་དེ་ཟུག་ཁོ་སྣ་མིན་སྣ་ཚོགས་ཤིག་ཡོང་ང་ནོག་ཞུ་ནོག། ད་ངེད་ཅག་ཐུགས་རྒྱུས་སུ་ནོག་ཀ་བོ་ང་དང་ཁ་ཅིག་ཟླ་བ་མ་ཚང་སྐྱེས་ཏེ་ནོག་ཟེར་མཁན་ན་ཁ་ཅིག་ཟླ་ཐེབས་ལུས་ཏེ་ནོག་ཟེར་མཁན་ཡོང་མི་ར་འོ་དེ་སོང་མིན་ཀྱག་པ། ཁ་ཅིག་ལ་མ་ངེས་ཏེ་ལོ་60འི་བར་དུ་མངལ་དུ་བསྡད་པ་ཡང་ཡོད་དོ། ད་ཁ་ཅིག་ནི་མ་ནས་ཡང་མེད་ཀ་མེད་དུ་ངེས་པ་མེད་དུ་ནོག་ཅི་ཡ་ཞུ་ན། དེ་ལོ་60ཚག་པ་ཨ་མའི་ཁོག་པའི་ནང་ང་ལུས་ཏེ། ག་ཟུག་ང་དང་ཁའི་སོ་བུད་དེ་མགོ་ཧྲག་ཧར་སྐྱེས་ཏེ་དེ་ཟུག་གི་དེ་ནི་ག་ཟུག་ང་དང་མི་སྐྱེ་ཁ་ནང་ཡོང་ང་ནོག་ཞུ་ནོག། སོང་པ་སང་འོ་དེ་བོ་མེད་ཀ་མེད་དེ་རིང་ང་ལ་དེ་བོ་མཐའ་གཅིག་ཏུ་དེ་ན་གཅིག་པོ་ཡིན་ནོག་ཟེར་ར་ཉན་ཆས་མེད་ཀྱག། ཡིན་ནའང་མང་ཆེ་ར་པོ་དེ་ན་ཙོགས་སུ་རྒྱག་པ་ལས། ཡོད་དོ་ཟེར་ཏེ། ད་དེའི་སྟེང་ནས་དེ་ཡང་ཞག་བདུན་ཕྲག་དང་པོའི་ཚེ་མ་ཡི་མངལ་དུ། ད་བདུན་ཕྲག་ང་དང་ད་རེས་38ཅིག་གི་ལུས་ས་མི་རོ་ལེ། བདུན་ཕྲག་38དེ་ནོག་པ། འོ་དེ་ན་ད་བདུན་ཕྲག་དང་པོ་བའི་ནང་ཞུ་ནོག་ཞག་མ་བདུན་མགོ་མའི་ཞག་མ་བདུན་པའི་ནང་ཅི་ཡོང་ཀྱག་ཞུ་ན་མ་ཡི་མངལ་ལས་ན། ཟངས་ཚ་བའི་ནང་དུ་བཙོ་ཞིང་བརྔོས་པ་ཙམ་དུ། ལུས་ཀྱི་དབང་པོ་དང་རྣམ་པར་ཤེས་པ་ལྷན་ཅིག་ཏུ་སྡུག་བསྔལ་མི་བཟད་པ་མྱོང་སྟེ། ད་མགོ་མ་བདུན་ཕྲག་པའི་ནང་ག་ཟུག་སྡུག་བསྔལ་ཅིག་རང་ཨ་མའི་ཁོག་པའི་ནང་མྱོང་དགོས་ས་ཀྱག་ཞུ་ན། ཟངས་མ་ནས་ཚན་ཏེ་ཚན་ཏེ་ཁོ་རང་ཡིན་མཁན་ལ། དེ་བའི་ནང་ང་ང་དང་པད་ཁོ་རང་སོན་ད་ཅོ་ཆོག་ག་རེ་ལྕེབ་རེ་ང་དེ་ནས་དེ་ནང་སྐོར་བཙོས་པ། ཡང་ན་ང་དང་ཞོ་ངུ་བ་མེད་ད་ཞོ་ངུ་མཁན་ཙོགས་དེ་ནི་དེ་ཙོགས་སྡུག་བསྔལ་ཅིག་ཡོང་ནོག་ཞུ་ནོག་གོ་མ་བདུན་ཕྲག་པ་ན། ལུས་ཀྱི་དབང་པོ་དང་རྣམ་པར་ཤེས་པ་ལྷན་ཅིག་ཏུ་སྡུག་བསྔལ་མི་བཟད་པ་མྱོང་། ད་རང་གི་གཟུགས་པོ་ཆུང་ཅིག་མ་ནེ་ཆགས་ཏེ་མེད་ཀྱག་པ་དེ་ཙོགས་གཟུགས་པོ་ཆུང་པོ་ནང་རྣམ་ཤེས་པ་གཉིས་ཀ་མཉམ་པོ་དེ་ནི་ག་ཟུག་སྡུག་བསྔལ་མ་ནེ་བཟོད་དེ་ཉན་ཅེས་མེད་མཁན་ནི་སྡུག་བསྔལ་ཆེན་མོ་ཞིག་མྱོང་ང་ནོག་ཞུ་ནོག། དེ་ནི་མེར་མེར་པོ་ཞེས་བྱའོ། ད་དེ་བས་ན་སྐབས་ན་ཅི་ནོག་ཞུ་ན་ད་རེས་ཨ་མའི་ཁོག་པའི་ནང་ཆ་མཁན་ནི་ད་ཕ་ཡི་ཁུ་བ་ན་མཉམ་པོ་འདྲེས་ཏེ་ཡོད་མཁན་ནི་དེ་བོ་དེ་ནི་ག་ཟུག་ང་དང་གཟུགས་པོ་དུ་རུང་ཆ་ཚང་གྲུབ་མ་ཚར་ཀྱག་པ་དེ་བདུན་ཕྲག་དང་པོའི་ནང་ཡོད་མཁན་པོ་མེར་མེར་པོ་ཟེར་ར་ནོག་ཞུ་ནོག། ད་པ་ལྡུར་ལྡུར་ཙོགས་ཤིག་ཡོད་ཀྱག་པ་ལེ། འོ་དེ་ཡོད་ཀྱག། དེའི་དབྱིབས་ནི་འབྲས་ཀྱི་ཁུ་བ་དང་ཞོ་ཡི་སྤྲིས་མ་དང་འདྲ་བའོ། ད་ང་དང་དེ་བོ་བཟོ་ལྟ་ག་ཟུག་ཞིག་ཡོད་ཀྱག་ཟེར་ན་འབྲས་སི་ཁུ་བ་ཡོང་མི་ར་འབྲས་སི་